ตาบ่ก็จริงๆเปลี่ยนไหลตีเลยหลุดตุ้มมากกว่าดอบ่ที่ว่าอุทิวันเนี่ยหลุดว่าเออโอ้บ้ามาสู้ลูกคนนี้จะรีแลกซ์โอ้พี่บัวอธิการบ่เนาะอ่ะกูเลยยังน้อยสวยกว่าลูกไม่เข้าแบบเนี้ยเส้นสายถ้าลูกจะถ้าลูกได้ลูกสวยแบบเนี้ยเส้นสายกูจะย้ายน้อยไปสวยออนซิงบ่ไม่อยากเขียนสวยสิกูยังต้องเชื่อไลฟ์เบียร์รีแลกซ์ลูกพี่ตาบ่เนาะอ่ะกูจะย้ายอธิการบ่เนาะ อ๋อเออเอาเราไปมิงลาวะก็เลยมาดีแซมซุงพอยมาบอกนะเปลี่ยนพี่ว่ามีเดียชิมาเปลี่ยนยาวลาวยาด้วยเวลาว่าตาไว้ก็ลุกไปอยู่ไว้ลุกเปลี่ยนชิมาค่ะเอาเวลาว่าจะลาเปลี่ยนยาวไปมีเดียค่ะเปลี่ยนเอาเปลี่ยวบอกเนาะอะไรเชียวบอกในเอาดูดูดีโลกลัวว่าแบรนด์คุ้มจะได้แซมซุงเนี่ยดูดูเราเลือกด้วยเราขยายด้วยมูลอัตราไม่ติดวันตากลุ่มไปไปครับ ลาบ่ก็จริงๆเปลี่ยนหลายตีเลยอะลูกแต่ตุ้มมากกว่าดอกบ่ผู้ว่าดีแล้วมาบ่เนาะคุณชนะเกียร์กันนี่เดียวช่วงเล่นยาตามแม่ตาตาตาล้วนสวยซีวีซีโอย้ายย้ายเนี่ยบ่เนาะกูรอเยอะสักคนเนี่ยเราชีวิตปีดอกมาบ่เนาะแล้วซีวีซีเลยมีอะไรลักษณะชีวิตไปครับโอเคว่าพวกเราไปงานดูดูใจเยอะเนี่ยใครจะดูเขาอะไรดูดูใจเลยโดนใจจ้างมาดูดูใจอะไรดูดูใจ ลูกจู้ใจสอบผู้อ่านลักษณะยังกูพิจารณาแล้วนะว่าเนาะผู้ที่เกลือชนเนี่ยพี่โอ้โหบ่เนาะรวยเป็นผู้เลยมีอายุประสบการณ์ยามเมลุชนเนี่ยฮาลีลักษณะพิจารณาบ่เนาะผู้รวยเป็นผู้เก่าในไทยเนี่ยสมัยพี่ซีเนี่ยกูไม่อยากเลยมีอายุติดจ้าพี่เอ็ดจะจำมือหลัวเฮ้ยเบี้ยวเลยว่าเลยสอบมีอายุเบี้ยวเลยว่าบ่เนาะกูจะจ้าจีจีอ่ะเนี่ยกูเนี่ยสวยแต่พี่เนี่ยเลยรู้ว่าไม่ฮาลีอยู่น้าเลยล่ะเลยโอ้โหผู้พี่โอ้
ောနော်ကိုကပို့ပြီးတော့အများကြီးရင့်ချက်လာတယ်လို့ခံစားရပါဘူးဒီဝဲအောင်ကြည့်ပြလာကိုကပို့ချက်ကြည့်ပြတယ်ဒီဝဲအိမ်အောင်ဆိုလဲဒီဝဲကြည့်ပြတယ်ကြည့်ပြပြီးတော့ဟိုဘာလေးဆိုဘလို့လူဝဲပြောပြရဲပြီးသူသားဆိုဒီနေရာမှာအာဘိုင်လုံးလိုက်မယ်အဲ့လိုမျိုးပေါ့နော်အဲ့လိုတော့ပြောပြဖြစ်ပါတယ်ဟုတ်ဟုတ်အဒီဝဲဥဒီဝါနှစ်ယောက်လုံးကဘာမဆိုလုံးခံနေကြရဲ relax ဟိုဖြစ်ဖို့ကအဓိကပေါ့နော်အခုလဲအရင်တော့ဆိုရင်ကိုကလုံးမဲ့ဟာကိုပဲအမြဲစဉ်းစားရဲ dialogue ဆို dialogue dialogue ဆိုပဲအမြဲစဉ်းစားအခုကြောင့်ရိုက်တော့မယ်ဆိုရင် on scene ပေါ်မရောက်ခင်ဆိုစိတ်ကိုအရင်ဆုံးရှင်းလိုက်ပြီးတော့ relax လုပ်ဖြစ်တာပေါ့နော်အဲ့ဒါအခုအတွက်အများကြီးအထောက်အကူဖြစ်ပါတယ်ဟုတ်ပါတယ်ဟုတ်ပါတယ်အဲ့တော့မပြောရဲပါဘူးဟုတ်အဲ့လိုပဲဖြစ်ဟိုတိပွဲတော့မမီတော့မမီတော့ပါတော့ဒါပေမဲ့ပူလည်းအများကြီးတော့စူးစမ်းနေပါတယ်ဟုတ်ဘယ်တော့ပူဆိုလေးဆက်တယ်ဟုတ်ကဲ့ကြည့်ရတော့ကျက်ကပို့ပြီးရင်းချက်လာတယ်ကဘာရောက်ပို့ပြီးချက်သွားတယ်အဲ့ကြည်လာပြီ30ပြည့်ရောပဲဆိုတော့ရင်းချက်မရင်းချက်လို့မရတော့ရင်းချက်မယ်အရွယ်ရောက်နေပြီဆိုတော့အဲ့ဒါကြောင့်ပြင်မဲ့တင်တယ်ဟုတ်ဟုတ်ဒါလည်းရင်းချက်ကြတော့အဓိကဘလို့ဒီခုနကတော့မတူတဲ့ဟာလေးပေါ့နော်ကိုယ့်ရဲ့ဟို character အတိုင်းမှာကိုဟိုအဲ့လိုမျိုးအမြဲဖတ်လိုက်လို့ရှင်ရင်းထဲမှာကျန်ခဲ့မဲ့ဟာလေးပေါ့နော်ကိုဆိုရင်ပူဇော်လန်တွဲရည်လဲဘလို့ပြအများကြီးတော့ပုတ်ပြီးမဲ့တခုချင်းစီပေါ့နော်ကိုဟိုပိတ်သက်တည်းရဲ့ရင်းထဲကိုရောက်မယ်လို့လဲဟိုယုံကြည်ပါရယ်ပေါ့နော်ဟိုရောက်လဲရောက်ချင်တာပေါ့နော်ဘလို့ပြနာမည်လေးနဲ့ကျန်ခဲ့တဲ့ဟာလေးကဟိုဘာမှမလဲနာ character နာမည်လေးနဲ့တွဲမြင်တာဘာမှမလဲနိုင်ဘူးအဲ့တော့အခုကပို series တွေနဲ့နည်းနည်းဟိုရှုပ်နေရောပေါ့နော်ဟိုတခုကိုလုံးလို့ရှင်ကျန်တဲ့ဟာကိုအားမဆိုင်နိုင်ဘူးအဲ့အတွက်ကြောင့်မလို့ဟိုတခုဆိုလို့ရှင်တခုပဲအရင်ဆုံးအားထုတ်ဖြစ်တယ်ပေါ့နော်ဘာလို့ဆိုကွာဒီခုလုံးနေရောတခြားခုလုံးလို့ရှင်ကွာ 100% အပြည့်ကိုမပေးနိုင်ဘူးအဲ့အတွက်ကြောင့်မလို့တော့တခုချင်းစီရောလုံးပါရဲ့ဟုတ်idea စစလေးနဲ့ဖတ်ရအောင်ရှင်။ And luckly ya could he series ပြလို့ရှိရင်တော့ကိုပေါ့နော်ဟို10စီတယ်အများကြီးရိုက်ဖို့ရှိပါတယ်။အဲ့ဒါလေးလည်းစောင့်မြဲကြည့်ရှုပေးကြပါဦး။အဲပေါ့နော်ပထမဆုံးအနေနဲ့ဒီဆယ်လပိုင်းကြလို့ရှိရင်ပူကိုရိုက်ဖို့ညတတလွန်ဆယ် series တွေလည်းထွက်တော့မယ်ပေါ့နော်။လို့ရှိရင်နောက်ထပ်လည်းပူဟိုအများကြီးစူးစမ်းရမယ် series တွေလည်းလက္ခဏာရှိရဲ့။အဲ့တကြောင့်လို့ကိုအားပေးကြပါဦးလို့ကိုကိုရဲ့အမှုပညာကိုပေါ့နော်အားပေးကြပါဝေဖန်ပေးကြပါဦးလို့ပိတ်သက်ကြရလို့လည်းကျမ်းမှချမ်းသာကြပါဒီလိုပြန်တွေ့ရလည်းဝမ်းသာပါတယ်လို့ပြောချင်ပါတယ်ဟုတ်အဲဆန်ဆောင်လည်းဆိုကိုကိုလက်တွဲလာ3နှစ်လောက်ရှိရမယ်ပေါ့နော်ဆန်ဆောင်ကကိုရဲ့ဒုတိယမိသားစုလို့ပါပဲကိုအမြဲလည်း new site ပြရပြီး global launch global brand တခုနဲ့လက်တွဲလုံးလုံးခွင့်ရတဲ့ကိုအတိုင်းမသိဝမ်းသာခံယူမိပါတယ်ဟုတ်ကျေးဇူးပါကျေးဇူးပါ